ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܝܠܗ ܣܕܪܐ ܪܒܝܥܝܐ، ܕܘܪܫܐ ܕܕܩܠܬ ܘܦܪܬ. ܕܝܐ ܡܦܠܛܚ ܠܗ ܕܘܪܫܐ ܕܕܩܠܬ ܘܦܪܬ، ܘܡܟܬܒܬ ܠܗ ܐܝܟ ܕܘܪܫܐ ܥܠ ܠܘܚܐ، ܕܝܐ ܡܦܠܛܚ ܠܗ ܐܢܐ ܘܐܚܬܘܢ ܡܚܕܕܐ. ܐܝܬܠܢ ܐܟܐ ܠܡܪܐ، ܡܢܐ ܫܡܐ ܕܬܪܝ ܢܗܪ̈ܐ ܪܘܪ̈ܒܐ ܕܐܬܪܢ؟ ܡܐ ܠܫܡܢ ܕܐܢܝ ܬܪܝ ܢܗܪ̈ܐ ܓܘܪ̈ܐ ܕܐܬܪܢ؟ ܡܐ ܐܡܝܪܗ؟ ܐܝܬܝܗܘܢ. ܡܐ ܠܫܡܝܗܝ؟ ܡܢܐ ܫܡܐ ܕܬܪܝ ܢܗܪ̈ܐ ܪܘܪ̈ܒܐ ܕܐܬܪܢ؟ ܐܝܬܝܗܘܢ. ܝܠܗ. ܗܪ ܒܟܬܒܢ ܒܘܠܝܠ ܡܒܝܘܢܫ ܒܣ ܓܪܓ ܒܘ ܟܬܒܢ. ܐܝܬܝܗܘܢ. ܐܝܬܝܗܘܢ ܝܠܗ ܕܩܠܬ، ܕܩܠܬ ܘܦܪܬ. ܝܠܗ ܕܩܠܬ ܘܦܪܬ. ܝܠܗ دجلة وفرات. ܡܢܐ ܫܡܐ ܕܬܪܝ ܢܗܪ̈ܐ ܪܘܪ̈ܒܐ ܕܐܬܪܢ؟ ܡܐ ܠܫܡܐ ܕܐܢܝ ܬܪܝ ܢܗܪ̈ܐ ܓܘܪ̈ܐ ܓܘ ܐܬܪܢ؟ ܐܝܬܝܗܘܢ ܕܩܠܬ ܘܦܪܬ. ܬܐ ܙܢܝ ܠܒܝܬ. ܡܢ ܐܝܟܐ ܢܒܥܝܢ ܬܪܝܗܘܢ؟ ܡܢ ܐܝܟܐ ܝܓܪܝ ܬܪܢܝ، ܝܨܠܝ ܬܪܢܝ؟ ܡܢ ܐܝܟܐ ܢܒܥܝܢ ܬܪܝܗܘܢ؟ ܐܚܘܢܝ ܡܪܐ ܡܢ ܐܝܟܐ. ܠܐ ܟܬܒܚ ܠܗ ܡܢ ܐܝܟܐ، ܒܬ ܐܡܪܚ ܢܒܥܝܢ ܬܪܝܗܘܢ، ܐܝ ܒܬ ܟܬܒܚ ܠܗ ܢܒܥܝܢ ܬܪܝܗܘܢ، ܝܓܪܝ ܬܪܢܝ، ܝܨܠܝ ܬܪܢܝ. ܢܒܥܝܢ ܬܪܝܗܘܢ، ܬܪܘܢܬܐ، ܝܥܢܝ ܕܩܠܬ ܘܦܪܬ، ܒܣ ܕܩܠܬ ܘܦܪܬ ܝܠܗ. ܬܪܝܗܘܢ ܡܢ ܐܝܟܐ؟ ܡܢ ܛܘܪ̈ܐ، ܝܥܢܝ ܛܘܪ̈ܢܐ، ܛܘܪ̈ܐ ܪܡܐ، ܪ̈ܘܡܢܐ ܕܬܘܪܟܝܐ. ܕܬܘܪܟܝܐ. ܐܟܐ ܠܐ ܝܠܗ ܡܒܝܘܢܐ ܪܒܐ، ܒܣ ܗܘܠܗ ܓܘ ܟܬܒܐ. ܡܢ ܐܝܟܐ ܢܒܥܝܢ ܬܪܝܗܘܢ؟ ܢܒܥܝܢ ܬܪܝܗܘܢ. ܐܝܐ ܡܢ ܫܘܐܠ ܒܢܩܠܚ ܠܗ. ܢܒܥܝܢ ܬܪܝܗܘܢ ܡܢ ܛܘܪ̈ܐ ܪܡܐ ܕܬܘܪܟܝܐ. ܡܢ ܛܘܪ̈ܐ ܪܡܐ ܕܬܘܪܟܝܐ. ܛܬܝ ܝܕܥܝܬܘܢ ܠܗ، ܠܐ ܝܠܗ واضح. ܐܝܟܐ ܡܬܚܠܛܝܢ ܒܚܕܕܐ؟ ܐܝܟܐ ܝܚܘܚܝ ܓܘ ܚܕܕܐ، ܝܡܛܝ ܠܚܕܕܐ. ܐܝܟܐ ܡܬܚܠܛܝܢ ܒܚܕܕܐ؟ ܐܝܟܐ؟ ܒܕܘܟܬܐ. ܒܕܘܟܬܐ. ܕܘܟܬܐ ܕܡܬܩܪܝܐ. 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 ܩܘܪܢܐ. ܩܘܪܢܐ. ܐܦ ܠܐ ܝܠܗ واضح، ܒܣ ܬܡܠܢ ܠܘܟܘܢ. ܐܝܟܐ ܡܬܚܠܛܝܢ ܒܚܕܕܐ؟ ܡܬܚܠܛܝܢ ܒܚܕܕܐ ܒܕܘܟܬܐ ܕܡܬܩܪܝܐ ܩܘܪܢܐ. ܡܬܚܠܛܝܢ ܒܚܕܕܐ ܒܕܘܟܬܐ ܕܡܬܩܪܝܐ ܩܘܪܢܐ. ܚܕ ܕܘܟܐ ܦܐܫ ܩܪܝܐ ܫܡܐ ܕܝܗ ܩܘܪܢܐ. ܥܠ ܐܝܢܐ ܡܢܗܘܢ ܝܬܝܒܐ ܒܓܕܕ؟ ܥܠ ܕܐܢܝ ܡܢ ܕܐܢܝ ܬܪܝ ܢܗܪ̈ܐ ܝܬܝܒܐ ܒܓܕܕ؟ ܥܠ ܢܗܪܐ ܕܩܠܬ ܐܢ ܢܗܪܐ ܕܦܪܬ. ܥܠ ܐܝܢܐ ܡܢܗܘܢ ܝܬܝܒܐ ܒܓܕܕ؟ ܥܠ ܐܝܢܐ ܡܢܗܘܢ ܝܬܝܒܐ ܒܓܕܕ؟ ܬܡܪܚ ܝܬܝܒܐ، ܝܬܝܒܐ، ܝܬܝܒܐ ܥܠ، ܝܬܝܒܐ ܥܠ ܢܗܪܐ، ܢܗܪܐ ܕܕܩܠܬ. ܕܕܩܠܬ. ܝܬܝܒܐ ܥܠ ܢܗܪܐ ܕܕܩܠܬ. ܕܝܗ ܟܬܝܒܐ ܠܝ ܒܣܡܘܩܐ ܒܟܬܒܢܗ، ܚܪܐ ܠܝ ܡܦܠܚܢܗ. ܥܠ ܐܝܢܐ ܡܢܗܘܢ ܝܬܝܒܐ ܒܓܕܕ؟ ܬܡܪܚ ܝܬܝܒܐ ܥܠ ܢܗܪܐ ܕܕܩܠܬ. ܝܬܝܒܐ ܥܠ ܢܗܪܐ ܕܕܩܠܬ. ܠܐ ܝܠܗ ܡܒܝܘܢܐ ܩܠܡܐ ܕܝܢܝ ܒܢ ܗܕܟ ܝܢܐ ܕܩܪܝ ܠܗ. ܡܢܐ ܡܫܬܡܐ ܐܬܪܐ ܕܒܝܢܬܗܘܢ؟ ܡܐ ܫܡܐ ܕܐܘܐ ܐܬܪܐ ܕܡܐ ܒܝܢܝܗܝ؟ ܡܢܐ ܡܫܬܡܐ ܐܬܪܐ ܕܒܝܢܬܗܘܢ؟ ܡܐ ܒܬܡܪܚ ܢܝ؟ ܐܬܪܐ، ܡܐ ܒܬܡܪܚ؟ ܐܬܪܐ، ܗܟܕ ܢܒܘܐ ܚܕ ܡܢ ܗܘܝ ܗܕܟܐ، ܗܠ ܡܒܝܘܢܐ. ܡܢܐ ܡܫܬܡܐ ܐܬܪܐ ܕܒܝܢܬܗܘܢ؟ ܐܬܪܐ ܕܒܝܬ ܢܗܪܝܢ. ܢܗܪܝܢ. ܐܬܪܐ ܕܒܝܬ ܢܗܪܝܢ. ܡܢܐ ܡܫܬܡܐ ܐܬܪܐ ܕܒܝܢܬܗܘܢ؟ ܐܬܪܐ ܕܒܝܬ ܢܗܪܝܢ. ܐܬܪܐ ܕܒܝܬ ܢܗܪܝܢ. ܚܕ ܓܗܐ ܐܚܪܬܐ. ܡܢܐ ܫܡܐ ܕܬܪܝ ܢܗܪ̈ܐ ܪܘܪ̈ܒܐ ܕܐܬܪܢ؟ ܐܝܬܝܗܘܢ ܕܩܠܬ ܘܦܪܬ. ܐܝ ܚܕܟܐ ܒܘܫ واضح ܝܠܗ. ܐܝܬܝܗܘܢ ܕܩܠܬ ܘܦܪܬ. ܡܢ ܐܝܟܐ ܢܒܥܝܢ ܬܪܝܗܘܢ؟ ܢܒܥܝܢ ܬܪܝܗܘܢ ܡܢ ܛܘܪ̈ܐ ܪܡܐ ܕܬܘܪܟܝܐ. ܚܪܒ ܟܕܘܢ ܪܡܐ ܣܦܪܘܢ، ܐܝ ܪܘܟܒܐ ܝܠܗ. ܐܝܟܐ ܡܬܚܠܛܝܢ ܒܚܕܕܐ؟ ܡܬܚܠܛܝܢ ܒܚܕܕܐ ܒܕܘܟܬܐ ܕܡܬܩܪܝܐ ܩܘܪܢܐ. ܡܬܚܠܛܝܢ ܒܚܕܕܐ ܒܕܘܟܬܐ ܕܡܬܩܪܝܐ ܩܘܪܢܐ. ܥܠ ܐܝܢܐ ܡܢܗܘܢ ܝܬܝܒܐ ܒܓܕܕ؟ ܬܡܠܚ، ܝܬܝܒܐ ܥܠ ܢܗܪܐ ܕܕܩܠܬ. ܝܬܝܒܐ، ܝܥܢܝ ܐܝܢܝ ܒܢܝܐ ܒܓܕܕ. ܝܬܝܒܐ ܥܠ ܢܗܪܐ ܕܕܩܠܬ. ܡܢܐ ܡܫܬܡܗ ܐܬܪܐ ܕܒܝܢܬܗܘܢ؟ ܐܬܪܐ، ܝܥܢܝ ܡܫܬܡܗ، ܝܥܢܝ ܐܬܪܐ ܕܒܝܬ ܢܗܪܝܢ. ܐܬܪܐ ܕܒܝܬ ܢܗܪܝܢ. ܐܝ ܡܪܩܠܝܬܘܢ ܠܟܬܒܐ ܐܚܪܝܐ ܫܘܐܠܐ ܠܐ ܓܘ ܦܪܥܐ، ܩܕ ܟܘܢܝܐ ܟܬܒܬ ܕܐܟܐ، إن شاء الله ܒܘܫ ܬܝܒܐ. ܐܬܪܐ ܕܒܝܬ ܢܗܪܝܢ. ܕܝܐ ܗܪ ܓܘ ܕܝܐ ܙܐ، ܡܟܡܠܚ ܠܗ ܬܘܪܨ ܡܡܠܠܐ ܕܝܐ، ܚܪܬܐ ܕܐܙܠܝ ܚܕ ܕܘܟܐ ܐܚܪܬܐ، ܬܘܪܨ ܡܡܠܠܐ، ܐܝܬܠܢ ܬܘܪܨ ܡܡܠܠܐ ܓܘ ܕܝܐ. ܡܟܡܠܚ ܠܗ ܡܪܝܘܡܢܬܐ، ܚܕ ܕܪܫܐ ܐܚܪܢܐ ܛܫܩܠܚ ܠܗ ܕܪܣܐ ܚܕܬܐ. ܠܐ ܝܠܗ ܡܐܟ ܣܕܪܐ ܫܬܝܬܝܐ، ܣܕܪܐ ܫܬܝܬܝܐ، ܬܘܪܨ ܡܡܠܠܐ ܓܕܐ ܗܘܐ ܘܩܪܝܢܐ ܓܕܐ ܗܘܐ ܡܢܕܝ ܐܚܪܢܐ. ܡܢ ܗܕܟ ܩܪܝܢܐ ܩܪܝ ܠܝ، ܦܪܝܩܝ ܠܝ، ܫܢܘܡܐ ܩܪܐ ܠܝ ܬܘܪܨ ܡܡܠܠܐ. ܐܝܐ ܠܐ، ܗܪ ܒܕ ܐܙܠܢ ܦܪܝܣ ܕܐܟܝ ܕܝܠܗ ܥܒܝܕܐ ܠܐܟܐ، ܗܕܟ ܡܥܠܠܢ ܠܗ ܡܦܠܛܢ ܠܗ، ܩܕ ܠܐ ܥܒܕܐ ܓܘ ܚܕܕܐ. ܐܝܐ ܗܪ ܕܐܢ ܬܘܪܨ ܡܡܠܠܐ. ܗܠ ܟܠܢ ܕܩܠܬ ܘܦܪܬ. ܬܘܪܨ ܡܡܠܠܐ، ܝܥܢܝ قواعد. ܐܟܐ ܬܘܪܨ ܡܡܠܠܐ. ܗܘ ܫܩܝܠܐ، ܫܡܐ ܘܡܠܬܐ ܘܐܬܘܬܐ. ܗܘ ܫܩܝܠܐ ܚܠܦ ܫܡܗ̈ܐ ܡܚܘܝܢ̈ܐ. ܗܢܐ ܘܗܕܐ، ܗܘ ܘܗܝ. ܕܝܐ ܡܐ ܒܫܩܠܚ ܢܝ؟ ܕܝܐ ܒܫܩܠܚ ܢܝ. ܐܝܢܝ ܝܠܗ، ܐܝܬܠܗ ܢܝ ܗܝܠ ܕܟܪܢܝܐ ܘܗܝܠ ܢܩܒܬܢܝܐ. ܐܢܐ ܗܝܠ ܕܟܪܢܝܐ ܘܗܝܠ ܢܩܒܬܢܝܐ. ܡܝ ܩܪܝ ܠܗ ܫܡܝ؟ ܐܢܐ ܡܪܝܘܡܢܬܐ ܒܫܩܠܝܬܐ ܝܠܗ ܓܘ ܣܕܪܐ ܫܬܝܬܝܐ. ܗܝܠ ܕܟܪܢܝܐ ܘܗܝܠ ܢܩܒܬܢܝܐ. ܩܡܬܐ ܠܐ ܬܪܢܝ ܥܒܕܢ ܓܘ ܚܕܕܐ. ܕܐܟܝ ܕܝܠܗ ܟܠ ܚܕ ܓܕܐ، ܟܠ ܚܕ ܓܕܐ ܒܫܩܠܚ ܠܗ. ܒܫܩܠܚ ܢܝ ܩܡܬܐ ܗܐ، ܗܝܠ ܕܟܪܢܝܐ. ܕܟܪܢܝܐ. ܐܢ ܡܪܝܘܡܢܬܐ، ܕܐܟܝ ܕܐܡܪܝ ܛܠܐ ܓܘ ܣܕܪܐ ܫܬܝܬܝܐ، ܦܪܫܝܬܘܢ ܠܗ ܚܙܚ ܢܝ. ܕܟܪܐ ܡܝ ܫܩܠ ܘܢܩܒܐ ܡܝ ܫܩܠܐ. ܕܟܪܐ ܡܝ ܫܩܠ ܘܢܩܒܐ ܡܝ ܫܩܠܐ. ܕܟܪܐ ܒܫܩܠ ܙܠܡܐ. ܕܟܪܐ ܒܫܩܠ ܡܩܡ ܗܐ ܙܠܡܐ. ܕܟܪܐ ܒܫܩܠ ܡܩܡ ܗܐ ܙܠܡܐ. ܐܢܐ ܐܟܐ ܡܐ ܒܫܩܠ؟ ܙܠܡܐ. ܐܝܢܝ ܙܠܡܐ؟ ܙܠܡܐ ܪܝܚܐ ܝܕܥܚ ܢܝ. ܐܢܐ ܝܡܪܚ ܠܗܝ ܚܝܠܗ، غائب ܝܠܗ. غائب ܝܠܗ، ܠܐ ܝܠܗ ܠܐܟܐ. ܕܐܟܝ ܕܐܡܪܝ مثلا، ܗܢܐ ܘܗܕܐ ܗܘܠܗ ܐܟܐ ܛܐ ܕܟܪܐ ܢܩܒܐ. ܗܘ ܘܗܝ غائب ܝܠܗ، ܠܐ ܝܠܗ ܠܐܟܐ. ܗܘܠܗ ܓܘ ܕܪܬܐ، ܗܘܠܗ ܓܘ ܒܝܬܐ، ܗܘܠܗ ܓܘ ܚܕ ܣܕܪܐ ܐܚܪܢܐ. ܐܦ ܐܝ ܗܐ ܝܠܗ ܕغائب. ܒܣ ܐܦ ܐܝ ܐܝܬܠܗ ܢܝ ܕܟܪܐ ܘܢܩܒܐ. ܐܝܬܠܗ ܢܝ ܗܐ ܕܟܪܐ ܘܗܐ ܢܩܒܐ. ܕܝܐ ܬܡܪܢ ܠܗ ܕܐܟܝ ܝܠܗ ܗܐ ܕܟܪܐ ܘܗܐ ܢܩܒܐ. ܗܘܢ ܐܡܪܬܐ، ܡܢ ܐܡܪܐ؟ ܡܩܡ ܗܐ، ܡܩܡ ܗܐ، ܡܐ ܒܫܩܠ ܕܟܪܐ؟ ܙܠܡܐ. ܕܐܟܝ؟ ܠܐ ܝܕܥܝܬܘܢ، ܟܬܒܢ ܠܘܚܐ ܠܐ ܝܕܥܝܬܘܢ. ܟܬܒܢ ܚܪܦ ܝܕܥܝܬܘܢ ܠܗ. مثلا ܐܝܐ ܐܝܬܠܝ ܩܪܝ ܡܚܕܐ ܐܚܪܬܐ ܬܢܐ ܘܬܠܐ ܩܪܝ، ܐܢܐ ܩܪܝܢ ܘܫܪܗܢ ܠܗ. ܘܬܝܕܥ ܐܢܐ ܘܐܚܬܘܢ، ܝܥܢܝ ܚܕ ܡܫܪܟܐ ܐܚܢܢ ܡܚܕܕܐ ܩܪܝ. ܐܝܬܠܗ ܢܝ ܫܢܬܐ، ܟܠܢ ܫܢܬܐ ܝܕܥܚ ܡܢܕܝ ܝܠܗ، ܫܢܬܐ ܕܕܡܟܚ ܢܝ، ܕܡܟܐ، ܫܢܬܐ. ܫܢܬܐ، ܡܐ ܡܬܒܠܗ ܢܝ ܡܢ ܕܝܐ؟ ܐܠܦ. ܐܟܐ ܙܐ ܕܐܟܝ ܕܝܠܗ ܒܐܡܪܐ ܐܝ ܐܚܪܬܐ، ܠܐ ܝܠܗ ܐܢܐ فراغات. ܐܝܐ ܝܠܗ ܡܬܠܐ ܠܗ ܢܝ، ما بين ܕܝܐ ܚܙܚ ܕܐܟܝ ܦܝܫܝ. ܫܢܬܐ. ܣܥܪܐ، ܟܘܣܐ. ܟܠܢ ܐܝܬܠܗ ܢܝ ܟܘܣܐ، ܝܥܢܝ ܡܢܝܢ ܐܝܬܠܗ ܢܝ ܟܘܣܐ، ܐܝܬܠܗ ܗܘܐ ܝܠܗ ܦܝܫܐ ܟܟܠܐ. ܣܥܪܐ، ܝܥܢܝ ܟܘܣܐ. ܗܪܓܐ ܕܪܣܐ، ܕܝܘܚ ܓܘ ܕܪܣܐ، ܗܪܓܐ. ܗܪܓܐ ܕܝܘܚ ܓܘ ܕܪܫܐ، ܗܪܓܐ. ܐܡܐ، ܝܡܐ. ܟܠܢ ܐܝܬܠܗ ܢܝ ܝܡܐ. ܘܕܝܠܗ ܐܚܬܘܢ ܪܚܩܐ ܡܢܝܟܘܢ ܐܚܢܝ ܓܘܪܐ ܕܝܠܗ ܝܡܐ ܡܬܐ ܙܐ ܐܝܬ ܗܘܐ ܠܗ ܢܝ ܝܡܐ. ܒܣ ܗܘܠܗ ܡܢܝܚܬܐ، ܝܥܢܝ ܐܡܐ ܟܠܢ ܐܝܬܠܢ ܝܡܐ، ܐܡܐ. ܨܡܕܐ، ܝܥܢܝ ܫܢܛܐ. ܨܡܕܐ ܕܟܬܒܢ̈ܐ، ܨܡܕܐ ܕܓܠ̈ܐ، ܨܡܕܐ ܕكمبيوتر، ܨܡܕܐ، ܚܙܢܝ ܨܡܕܐ ܕܡܐ ܡܢܕܝ، ܨܡܕܐ. ܐܝܐ ܝܠܗ ܫܡܐ أصلي، مثلا ܫܢܬܐ، ܝܩܪܚ ܠܗ ܫܢܬܐ النوم، ܣܥܪܐ، ܟܘܣܐ، ܗܪܓܐ، ܕܪܣܐ، الدرس. ܐܡܐ، ܝܡܐ، ܨܡܕܐ، ܟܢܛܐ. ܐܟܐ ܚܙܚ ܐܢܐ ܚܒܪ̈ܢܐ، ܕܐܟܝ ܡܦܠܚܚ ܠܗ ܛܐ ܕܟܪܐ ܘܕܐܟܝ ܡܦܠܚܚ ܠܗ ܛܐ ܢܩܒܐ. ܛܐ ܕܟܪܐ ܕܐܟܝ ܡܦܠܚܚ ܠܗ، ܛܐ ܢܩܒܐ ܕܐܟܝ ܡܦܠܚܚ ܠܗ. ܡܪܝܐ ܘܡܢܬܐ ܒܫܩܠܝܬܘܢ ܠܗ ܓܘ ܣܕܪܐ. ܫܬܝܬܐ ܝܕܥܢ ܦܪܩܬܐ ܝܠܗ ܣܒܒ ܝܕܥܢ ܕܐܟܝ ܝܠܗ، ܓܘ ܚܡܝܫܝܐ تقريبا ܠܐ ܐܬܝ. ܐܟܐ ܫܢܬܐ. ܡܐ ܒܬ ܥܒܕܚ ܢܝ؟ ܡܐ ܒܬ ܥܒܕܚ ܢܝ ܛܐ ܕܟܪܐ؟ ܐܟܐ ܐܝܬܠܢ ܫܢܬܐ. ܐܟܐ ܒܬ ܥܒܕܚ ܠܗ ܛܐ غائب. ܛܐ غائب ܡܐ ܡܬܚ ܢܝ؟ ܠܐ ܡܬܚ ܢܝ ܐܠܦ. ܗܐ ܕغائب، غائب ܝܠܗ. مفرد خائب، ܚܕ غائب ܝܠܗ. بدل ܕܐܠܦ ܡܐ ܡܬܚ ܢܝ؟ ܡܬܚ ܢܝ ܗܐ. ܐܡܪܝ ܛܠܝܟܘܢ ܫܢܬܐ ܦܝܫܐ. ܫܢ، ܫܢ، ܬܐ. ܐܡܪܢܝ، ܡܐ ܒܫܩܠ؟ ܒܫܩܠ ܗܐ. ܗܐ. ܡܩܡ ܗܐ. ܡܐ ܒܫܩܠ ܐܘܪܙܐ؟ ܐܬܘܬܐ ܕܡܩܡ ܗܐ. ܐܝܢܝ ܝܠܗ ܐܬܘܬܐ ܕܡܩܡ ܗܐ؟ ܬܘ. ܦܝܫܐ ܫܢܬܐ. ܫܢܬܐ. ܕܐܟܝ ܦܝܫܐ؟ ܫܢܬܐ. ܡܐ ܫܩܠ ܠܗ؟ ܙܩܦܐ ܗܘܐ، ܦܝܫܐ ܙܕܡܐ ܡܢ ܕܗܐ. ܙܕܡܐ ܡܢ ܕܗܐ. ܐܝܐ ܐܡܪܚ ܢܝ ܗܐ ܠܕܟܪܢܝܐ، ܗܐ ܕغائب ܝܠܗ، مفرد غائب ܝܠܗ، ܕܚܕ ܬܘ غائب. ܗܐ، ܫܢܬܐ، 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 ܫܢܬܐ. مثلا ܬܐܡܪܢ ܣܥܪܐ، ܟܘܣܐ. ܛܐ ܕܐܗܐ ܬܐܡܪܢ ܟܘܣܐ، ܣܥܪܐ، ܟܘܣܐ، ܣܥܪܐ. ܣܥ. ܙܩܦܐ ܦܝܫܐ ܙܕܡܐ، ܛܐ ܐܘܪܙܐ ܡܦܠܘܚܐ ܠܗ. ܣܥ. ܪܐ. ܡܐ ܡܬܚ ܢܝ بدل ܕܗܐ، بدل ܕܐܠܦ ܡܦܚܠܬܐ؟ ܗܐ. ܣܥܪܐ. ܡܐ ܡܬܚ ܢܝ بدل ܕܐܠܦ؟ ܡܬܚ ܢܝ ܗܐ. ܒܣ ܐܘܟ ܐܝ ܡܫܝܠܐ ܡܬܘ ܐܝ، ܐܢܐ ܐܟܐ ܡܓܘܓܠܝ. ܙܩܦܐ ܗܘܠܗ ܦܝܫܐ ܙܕܡܐ. ܐ، ܗܘܠܗ ܦܝܫܐ ܐܝ. ܐ، ܐܝ. ܫܢܬܐ، ܫܢܬܐ. ܣܥܪܐ، ܣܥܪܐ. ܗܪܓܐ ܕܪܣܐ، ܕܝܘܚ ܓܘ ܕܪܣܐ. ܡܐ ܒܬ ܐܡܪܚ ܢܝ؟ ܗܪ. ܐܠܦ ܫܩܠܚ ܠܗ. ܡܦܚܠܬܐ. ܙܩܦܐ، ܗܪ ܫܩܠܚ ܠܗ ܡܢ ܗܘ ܐܠܦ ܓܘ ܕܘܣ ܝܠܗ ܩܕܡܝܐ ܐܡܪܚ ܢܝ ܐܠܦ. ܐܠܦ ܫܩܠܚ ܠܗ ܡܬܚ ܗܐ. ܘܐܬܘܬܐ ܕܡܩܡ ܡܢܗ ܕܝܗ ܡܐ ܡܢܕܝ ܝܠܗ؟ ܐܝܬ ܒܪܫܐ ܕܝܗ ܙܩܦܐ، ܡܐ ܦܝܫܐ؟ ܙܕܡܐ. ܦܝܫܐ ܗܪܓܐ. ܗܪܓܐ. ܐܝܬܠܢ ܝܡܐ، ܬܐܡܪܚ ܢܝ ܝܡܐ. ܡܐ ܬܐܡܪܚ ܢܝ؟ ܝܡܐ. ܐܡܐ. ܐܗ. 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 ܦܝܫܐ ܐܡܐ. ܙܩܦܐ ܦܝܫܐ ܙܕܡܐ. بدل ܕܐܠܦ ܡܬܚ ܗܐ. ܐܡܐ. بدل ܕܐܠܦ ܡܬܚ ܗܐ. ܨܡܕܐ ܟܢܛܐ، ܟܠܝܟܘܢ ܐܝܬܠܝܟܘܢ ܟܢܛܐ، ܐܦ ܐܢܐ ܐܝܬܠܝ ܟܢܛܐ، ܬܠܬ ܟܢܛܝ̈ܬܐ ܐܢܝ ܠܡܕܪܫܬܐ. ܨܡܕܐ، ܛܐ ܐܘܪܙܐ ܡܐ ܒܬ ܐܡܪܚ ܢܝ؟ ܨܡ، ܨܡ. ܙܩܦܐ ܦܝܫܐ ܙܕܡܐ. ܙܕܡܐ. ܘܐܠܦ ܦܝܫܐ ܗܐ. ܨܡܕܐ. ܨܡܕܐ، ܨܡܕܐ. ܨܡܕܐ، ܨܡܕܐ. ܫܢܬܐ، ܫܢܬܐ. ܐܬܘܬܐ ܕܡܩܡ ܗܐ، ܒܫܩܠܐ ܙܩܦܐ ܝܠܗ، ܒܫܩܠܐ ܙܕܡܐ. ܬܘ ܙܩܦܐ ܦܝܫܐ ܙܕܡܐ. ܪܝܫ ܙܩܦܐ ܦܝܫܐ ܙܕܡܐ. ܐܠܦ ܡܐ ܫܩܠܐ؟ ܡܬܚ ܗܐ. ܓܡܠ، ܝܥܢܝ ܐܬܘܬܐ ܕܡܩܡ ܗܐ ܐܝܢܝ ܝܠܗ؟ ܓܡܠ، ܙܩܦܐ ܦܝܫܐ ܙܕܡܐ. ܡܝܡ ܙܩܦܐ ܦܝܫܐ ܙܕܡܐ. ܕܠܬ ܙܩܦܐ ܦܝܫܐ ܙܕܡܐ. ܘبدل ܕܐܠܦ ܟܠܗ، ܬܡܐ ܗܘ ܡܪܐ غائب ܝܠܗ. بدل ܕܐܠܦ ܡܐ ܫܩܠܐ؟ ܡܬܚ ܠܗ ܗܐ. ܚܪܝܐ ܕܪܐ ܠܐܨܠܐ ܕܝܗ، ܗܪ ܫܢܬܐ ܝܠܗ ܘܣܥܪܐ ܝܠܗ ܘܗܪܓܐ ܝܠܗ ܘܐܡܐ ܝܠܗ ܘܨܡܕܐ ܝܠܗ ܘܗܕܟܐ ܝܠܗ. ܕܝܗ ܐܝܐ ܦܪܩܠܗ ܒܬ ܐܙܠܢ ܡܬܡܡܚ ܢܝ. ܡܬܡܡܚ ܠܗ. ܐܝܐ ܐܚܬܘܢ ܐܢܐ ܓܘ ܡܗܝܪܢܝܟܘܢ. ܐܝܐ ܐܚܬܘܢ ܐܢܐ ܓܘ ܡܗܝܪܢܝܟܘܢ. ܐܚܬܘܢ ܐܢܐ ܓܘ ܡܗܝܪܢܝܟܘܢ. تمم. تمم. ܬ، ܡܡ. تمم. ܐܢܐ ܘܠܐ ܡܦܠܚܢ تمم. تمم. ܗܠ ܡܒܝܢ ܩܠܡ ܣܡܘܩܐ، تمم. ܡܐ ܐܝܬܠܢ؟ ܡܐ ܐܝܬܠܢ؟ ܐܘܡܬܐ، ܡܠܬ. ܐܘܡܬܐ. ܐܝ ܫܡܐ ܕܒܢܬ̈ܐ ܫܬܝ ܡܬܒܝ ܐܘܡܬܐ. ܟܡܐ ܫܡܝܬܐ ܐܘܡܬܐ. ܒܣ ܐܟܐ ܒܣ ܡܠܬ ܝܠܗ ܐܘܡܬܐ. ܐܘܡܬܐ. ܡܬܐ، ܐܬܪܐ. ܡܬܐ، ܝܥܢܝ ܐܬܪܐ، ܐܘ ܐܬܪܐ ܕܚܝܐ ܓܘܗ. ܘܠܝܬܐ، واجب، ܕܝܡܪܚ ܐܝ ܘܠܝܬܐ ܕܝܘܟ ܝܠܗ. واجب، ܘܠܝܬܐ، ܝܥܢܝ واجب. ܣܕܪܐ، صف. ܣܕܪܐ ܩܕܡܝܐ، ܬܪܝܢܐ، ܬܠܝܬܝܐ، ܕܝܚܬܘ ܪܒܝܥܝܐ ܝܬܘ. ܣܕܪܐ، ܝܥܢܝ صف. ܡܕܪܫܬܐ، ܐܝܬܠܢ ܡܕܪܫܬܐ ܫܪܘܝܬܐ ܘܡܨܥܝܬܐ ܘܐܚܪ̈ܢܐ. ܡܕܪܫܬܐ، ܝܥܢܝ ܟܠܢ ܝܕܥܚ مدرسة ܝܠܗ ܡܕܪܫܬܐ. ܡܕܪܫܬܐ. ܕܝ ܐܝܐ ܡܐ ܒܬ ܥܒܕܚ ܠܗ؟ ܐܢܐ ܟܠܗ ܡܦܠܚܚ ܠܗ ܛܐ ܕܟܪܐ. ܐܢܐ ܟܠܗ ܡܦܠܚܚ ܠܗ ܛܐ ܕܟܪܐ. ܐܡܪܝ ܛܠܝܟܘ ܐܢܐ الغائب ܝܠܗ. مفرد غائب ܝܠܗ، ܚܕ غائب ܝܠܗ. ܒܕܠ ܕܐܠܦ ܡܐ ܒܬ ܥܒܕܚ ܠܗ؟ ܐܠܦ ܫܩܠܚ ܠܗ ܡܬܚ ܠܗ ܗܐ. ܘܙܩܦܐ ܕܡܩܕܡ ܐܠܦ، ܙܩܦܐ ܦܝܫܝ ܙܠܡܐ. ܐܟܐ، ܗܪ ܓܪܓ ܚܕ ܟܡܐ ܦܠܚܢ ܐܘܐ ܣܡܘܩܐ. ܐܘܡܬܐ، ܗܪ ܟܬܒܢ ܐܘܡ، ܐܘܡ. ܙܩܦܐ ܦܝܫܐ ܙܠܡܐ. ܙܩܦܐ ܦܝܫܐ ܙܠܡܐ. ܐܠܦ، ܒܕܠ ܕܐܠܦ ܡܐ ܡܬܚ ܠܗ؟ ܗܐ. ܩܕ ܗܘܝܐ ܛܐ غائب، ܗܐ. ضمير الغائب، مفرد غائب. ܐܘܡܬܐ، ܐܘܡܬܐ، ܐܘܡܬܐ. ܕܐܙܚ ܠܗ ܡܬܐ. ܗܪ ܟܬܒܢ ܗܠ ܠܐܟܐ. ܡܐ، ܐܢܐ ܟܬܒܢ ܠܗ ܚܛܝ ܒܘܫ ܬܙܐ. ܡܐ، ܡܬܐ. ܡܐ ܦܝܫܐ؟ ܙܩܦܐ ܦܝܫܐ ܙܠܡܐ. ܗܪ ܡܬܢ ܐܘ ܐܘܐ ܙܠܡܐ ܦܝܫ ܡܬܐ. ܒܕܠ ܕܐܠܦ ܡܐ ܡܬܚ ܠܗ؟ ܗܐ. ܡܬܐ. ܒܕܠ ܕܐܠܦ ܡܐ ܡܬܚ ܠܗ؟ ܗܐ. ܡܬܐ. ܘܠܝܬܐ ܡܘܕܝ ܝܠܗ؟ واجب. ܕܐܡܪܚ ܐܝ ܘܠܝܬܐ ܕܝܘܟ ܝܠܗ، ܠܐ ܐܡܪܚ واجب عربي، ܕܐܡܪܚ ܐܝ ܘܠܝܬܐ ܕܝܘܟ ܝܠܗ. ܘܠܝܬܐ. ܡܐ ܦܝܫܐ؟ ܛܐ ܐܘܪܙܐ ܡܐ ܒܬ ܐܡܪܚ ܠܗ؟ ܘܐ، ܠܝ، ܙܩܦܐ ܦܝܫܐ ܙܠܡܐ. ܘܒܕܠ ܕܐܠܦ ܡܐ ܫܩܠܐ؟ ܡܬܚ ܠܗ ܗܐ. ܘܠܝܬܐ. غائب ܝܠܗ، ܘܠܝܬܐ، ܐܘܪܙܐ ܝܠܗ. ܐܘܡܬܐ، ܐܘܡܬܐ ܡܠܬ ܕܝܗ، ܡܬܐ، ܡܬܐ، ܐܬܪܐ، ܘܠܝܬܐ، ܘܠܝܬܐ ܕܝܗ، واجب ܕܝܗ، ܣܕܪܐ، صف. ܣܕܪܐ، ܡܐ ܦܝܫܐ؟ ܦܝܫܐ ܣܕܪܐ. ܙܠܡܐ ܦܝܫܐ، ܡܦܚܠܬܐ ܙܩܦܐ ܦܝܫܐ ܙܠܡܐ. ܐܠܦ ܦܝܫܐ ܗܐ. ܐܘܟܝ، ܛܐ ܚܕ ܐܝ. ܐܝܐ ܚܕ ܐܨܠܐ ܝܠܗ، ܐܠܦ ܐܨܠܐ ܝܠܗ. ܣܕܪܐ. ܐܝܬܠܢ ܡܕܪܫܬܐ. ܡܕܪܫܬܐ. ܡܕ، ܪܫ، ܬܐ. ܙܩܦܐ ܦܝܫܐ ܙܠܡܐ. ܡܕܪܫ، ܬܐ. ܒܕܠ ܕܐܠܦ ܡܐ ܡܬܚ ܠܗ؟ ܗܐ. ܡܕܪܫܬܐ. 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 ܝܡܨܚ ܠܗ ܥܒܕܚ ܠܗ ܒܩܠܡܐ ܓܝ، ܒܣ ܠܡܪܬ ܚܕ ܒܫ ܢܬܚ ܓܘ ܚܕܪܘܢܐ ܡܕܪܫܬܐ. ܐܢܐ ܝܠܗ. ܐܢܐ ܐܨܠܐ ܝܠܗ، ܐܨܠܝ. ܐܢܐ ܐܨܠܝ ܐܘܐ ܝܠܗ، ܒܣ ܐܢ ܡܦܠܚܚ ܠܗ ܛܐ مفرد غائب، ܡܦܠܚܚ ܠܗ، ܐܢܐ ܟܠܗ مفرد ܝܠܗ، ܒܣ ܡܦܠܚܚ ܠܗ ܛܐ غائب، ܡܬܚ ܠܗ ܙܠܡܐ ܡܢ ܬܐ، ܛܐ ܐܘܪܙܐ، ܙܠܡܐ ܡܢ ܬܐ، ܚܙܚ ܛܐ ܢܩܒܐ، ܡܐ ܡܢܕܝ ܚܪܒ ܝܕܥܚ ܛܐ ܢܩܒܐ، ܡܐ ܡܬܚ ܠܗ ܡܢܝܗܝ. ܐܦ ܐܝܐ ܦܝܫܐ ܠܢ ܚܕ ܕܘܪܫܐ ܐܚܪܬܐ، ܐܦ ܐܝ ܡܦܠܛܚ ܠܗ. ܐܝ ܒܟܬܒܚ ܠܗ، ܐܝ ܪܒܐ ܒܥܝܐ ܝܠܗ. ܐܝܐ ܪܒܐ ܒܥܝܐ ܝܠܗ. ܚܪܝܐ، ܕܐܟܝ ܕܐܢܐ ܬܝ ܡܛܪܣܢ ܣܘܪܓܕܐ ܘܚܪܬܐ. ܗܪ ܡܚܕܢ ܐܚܪܢܐ، ܫܡܐ ܘܡܠܬܐ ܘܐܬܘܬܐ ܕܝܡ ܛܘܪܣ ܣܘܪܓܕܐ، ܡܚܠܠ ܠܗ ܦܝܢ نفس ܕܚܠܐ ܝܠܗ. ܗܠ ܡܪܐ ܚܕ ܦܪܘܫ. ܦܪܘܫ ܟܠ ܡܠܬܐ. ܕܘܪܫܐ، ܗܪ ܦܝ ܕܘܪܫܐ ܝܠܗ. ܦܪܘܫ. ܦܪܫܚ ܠܗ. ܟܠ ܡܠܬܐ، ܚܒܪܐ ܕܚܒܫܐ. ܐܝܢܝ ܚܒܪܐ ܕܚܒܫܐ ܡܐ؟ ܕܚܒܫܐ ܫܡܐ ܕܚܝܩ. ܫܡܐ ܕܝܗ، ܫܡܐ ܡܦܚܠܬܐ ܫܡܐ. ܐܝ ܫܡܐ ܡܐ ܬܘ ܓܘܗ ܕܝܗ ܐܘ ܫܡܐ؟ ܟܠܗ ܫܡܢ̈ܐ ܬܘ ܗܐ ܓܘܗ. ܐܝ ܗܐ ܕܝܢܝ ܝܠܗ؟ ܗܐ ܕܕܟܪܐ. ܟܢ ܦܣܘܩ. ܦܣܘܩ ܠܗܐ، ܡܫܝ ܠܗܐ. ܩܛܝ ܠܗܐ ܝܥܢܝ، ܦܣܘܩ ܝܥܢܝ ܩܛܝ ܠܗܐ. ܘܟܬܘ، ܘܟܬܘ ܡܠܬܐ ܡܢܕܪܫ. ܡܢܕܪܫ، ܓܪܓ ܗܘܝܐ ܗܕܟܐ ܓܘ طبعة ܝܠܗ. ܡܢܕܪܫ. ܚܕܐ ܓܗܐ ܐܚܪܬܐ ܒܟܬܒܐ ܠܗ ܚܒܪܐ، ܝܥܢܝ ܚܕܐ ܓܗܐ ܐܚܪܬܐ ܕܪܚ ܠܗ ܕܝܗ. ܛܪܣܢ ܣܘܪܓܕܐ. ܛܪܣܢ ܣܘܪܓܕܐ. ܡܐ ܒܟܬܒܢ ܩܕܡܝܐ؟ ܦܬܚܡܐ. ܩܕܡܝܐ ܐܝܬܠܢ ܦܬܚܡܐ. ܗܕܟ ܙܐ ܐܟܐ، ܐܗܐ ܬܪܥܐ ܩܕܡܝܐ ܝܠܗ، ܦܬܚܡܐ، ܐܢܐ جملة. ܐܟܐ، ܡܠܬܐ ܕܚܒܫܐ ܗܐ. ܡܠܬܐ ܕܚܒܫܐ ܗܐ. ܐܚܬܘܢ ܩܡܬ ܠܐ ܡܨܚ ܟܬܝܒܐ ܠܗ، ܐܚܬܘܢ ܠܐ ܕܘܟܬܐ، ܐܟܐ ܐܢܐ ܒܬ ܗܘܐ ܕܘܟܐ ܐܟܐ. ܕܚܒܫܐ ܗܐ. ܣܒܒ ܐܢܐ ܣܒܘܪܝ ܦܬܝܐ ܝܠܗ ܘܟܪܝܐ، ܐܚܬܘܢ ܕܦܬܪ ܕܝܘܟܘܢ ܪܚܬܐ ܝܠܗ ܘܐܩܬܐ. ܡܠܬܐ ܬܪܝܨܬܐ ܒܬܪ ܕܗܝܓܗ، ܡܠܬܐ ܕܘܙ، ܡܠܬܐ ܬܪܝܨܬܐ. ܐܢ ܐܟܐ ܠܐ ܕܘܟܐ ܟܬܒܚ ܠܗ ܚܘܕܐ ܓܝ ܕܘܙ ܝܠܗ ܬܪܝܨܬܐ. ܐܘܐ ܓܝ ܠܐ ܝܠܗ ܠܐ ܕܐܟ واضح، ܫܩܠܢ ܚܕܐ ܐܚܪܬܐ. ܐܟܐ، ܐܝ ܩܕܡܝܬܐ، ܟܬܒܢ ܦܬܚܡܐ. ܟܬܒܢ ܐܘܬܚܐ. ܟܬܒ ܬܠܡܝܕܐ ܘܠܝܬܐ. ܟܬܒ ܬܠܡܝܕܐ طالب. ܘܠܝܬܐ، واجب ܕܝܗ. ܚܙܚ؟ ܗܘܠ ܡܝܪ ܘܠܝܬܐ، ܗܐ. واجب ܕܝܗ. ܐܘܬ ܬܪܝ. ܐܪܝܡ ܕܝܟܐ ܪܫܐ ܘܫܪܝ ܩܪܐ. ܐܪܝܡ ܕܝܟܐ، ܚܪܒ ܩܪܝܬܘܢ ܠܗ ܬܥܠܐ ܘܕܝܟܐ، ܕܝܟܐ ܪܫܐ ܘܫܪܝ، ܫܘܪܐ ܠܗ، ܩܪܝ، ܩܪܝܐ، ܬܡܠܢ ܠܗ ܚܘܕܐ، ܩܪܝ. ܫܪܝ ܩܪܐ، ܩܪܐ، ܩܪܝܐ. ܐܘܬ ܬܠܬܐ. ܫܩܠ ܝܘܣܦ ܟܬܒܐ ܒܐܝܕܗ. ܫܩܠ ܝܘܣܦ ܟܬܒܐ ܒܐܝܕܗ. ܐܢ ܐܟܐ ܠܐ ܗܘܐ ܠܢ ܝܘܣܦ ܓܝ، ܐܝܬܠܢ ܓܘ ܣܕܪܐ ܐܚܪܢܐ. ܫܩܠ ܝܘܣܦ ܟܬܒܐ ܒܐܝܕܗ. ܐܪܒܥܐ. ܡܚܐ ܫܥܝܐ ܠܓܘܬܐ ܒܪܓܠܗ. ܡܚܐ ܫܥܝܐ ܡܛܠܢܐ. ܫܥܝܐ ܠܓܘܬܐ، ܠܓܘܬܐ ܒܪܓܠܗ، ܒܐܩܠܗ. ܒܪܓܠܗ، ܒܐܩܠܗ. ܐܘܬ ܚܡܫܐ، ܝܨܦ. ܥܒܕ اهتمام، ܕܪ ܒܠܐ، ܝܨܦ. ܬܠܡܝܕܐ، ܬܠܡܝܕܐ ܨܡܕܐ، مرتب ܬܠܡܝܕܐ ܟܢܛܐ. ܨܡܕܐ، ܐܦ ܦܪܩ ܠܗ ܡܟܬܒܐ ܕܡܚܠܠܚ ܠܗ. ܐܟܐ ܠܡܪܐ، ܐܢܐ ܦܬܚܡܐ جمل ܗܘܠܗ ܗܝܒܠܗ ܠܢܝ. ܚܝܪܚ ܢܝ ܒܕܐܢܐ، ܐܝܢܝ ܚܒܪܐ ܕܗܐ ܓܘ ܕܝܗ، ܒܣ ܐܝ ܗܐ ܢܦܠܐ ܚܪܬܐ ܕܚܒܪܐ. ܚܪܬܐ ܕܚܒܪܐ ܢܦܠܐ، ܠܐ ܝܠܗ ܟܠ ܕܘܟܬܐ ܚܙܢܝ ܗܐ رأساً ܐܡܪܚ ܢܝ ܐܝ ܝܠܗ. ܢܦܠܐ ܚܪܬܐ ܕܚܒܪܐ، ܒܬܪ ܕܗܝܓܗ ܒܟܬܒܚ ܢܝ ܡܠܬܐ ܬܪܝܨܬܐ ܕܐܟܝ ܝܠܗ ܕܘܙ ܗܕܟ ܟܬܒܚ ܠܗ. ܐܟܐ ܠܡܪܐ ܟܬܒ ܬܠܡܝܕܐ ܘܠܝܬܐ، ܟܬܒ ܠܗ طالب واجب ܕܝܗ، ܟܬܒ ܬܠܡܝܕܐ ܘܠܝܬܐ. ܐܝܟܐ ܐܝܬܠܢܝ ܗܐ؟ ܐܝܟܐ ܐܝܬܠܢܝ ܗܐ؟ ܕܝܗ ܡܠܗܐ ܒܬ ܥܒܕܢ ܠܗ ܐܟܐ، ܒܣ ܗܠ ܕܝܠܗ ܛܬܝ ܝܕܥܝܬܘܢ ܗܘܐ. ܠܐ ܟܠ ܡܘܫܪܬ ܠܗ. ܟܬܒ ܬܠܡܝܕܐ ܘܠܝܬܐ، ܐܝܢܝ ܘܠܝܬܐ. ܓܪܘܚ. ܘܠܝܬܐ. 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 ܡܠܬܐ ܬܪܝܨܬܐ ܕܐܟܝ ܗܘܝܐ؟ ܘܠܝܬܐ. ܘܕܘܙ ܡܐ ܡܢܕܝ ܝܠܗ؟ ܘܕܘܙ ܝܠܗ ܘܠܝܬܐ. واجب. ܘܠܝܬܐ. ܐܦ ܡܨܚ ܐܡܪܚ ܐܢܐ ܓܝ ܘܠܝܬܐ ܐܠܦ، ܒܣ ܘܕܘܙ ܘܠܝܬܐ. ܐܪܝܡ ܕܝܟܐ ܪܫܗ ܘܫܪܝ ܩܪܐ، ܘܫܪܝ ܩܪܐ، ܘܫܪܝ ܩܪܐ، ܝܥܢܝ ܫܪܝ ܩܪܐ ܝܠܗ ܕܘܙ. ܐܝܟܐ ܐܝܬܠܢܝ ܗܐ ܐܟܐ؟ ܐܪܝܡ ܕܝܟܐ ܪܫܗ، ܪܫܗ. ܡܘܪܡ ܠܗ ܕܝܟܐ ܫܘܪܐ ܩܪܐ، ܕܐܟܝ ܩܪܝܐ؟ ܠܐ ܡܚܘܪܐ ܩܪܝܬܐ، ܩܝ، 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 ܗܕܟܐ ܩܪܐ. ܪܫܗ. ܘܫܪܝ ܩܪܐ. ܐܝܢܝ ܐܝܬܠܢܝ؟ ܪܫܗ. ܪܫܗ. ܫܪܝ ܐܟܐ ܩܡ ܐܫܪܢ ܠܗ، ܩܠܡ ܐܫܪܢ ܠܗ ܟܬܒܐ ܩܠܡܐ. ܪܫܗ ܘܫܪܝ ܩܪܐ. ܕܘܙ ܐܝܢܝ ܝܠܗ؟ ܪܐ. ܐܝ ܡܨܚ ܐܢܝ ܥܒܕܚ ܠܗ ܪܝܫܐ ܙܐ، ܐܠܦ ܡܬܚ ܐܢܝ. ܠܐ، ܐܟܐ ܥܒܕܚ ܠܗ ܘܠܝܬܐ. ܒܣ ܐܟܐ ܪܝܫܐ ܝܠܗ، ܐܨܠܐ ܕܝܗ ܪܝܫܐ ܝܠܗ. ܪܝܫܐ. ܐܢ ܥܒܕܚ ܠܗ ܪܝܫܐ ܙܐ ܕܘܣ ܝܠܗ، ܛܬ ܠܐ ܚܠܛܝܬܝ ما بين ܕܝ ܘܕܝ ܐܟܐ. ܐܝ ܠܕܩܠܟܐ ܒܦ ܠܕܩܠܟܐ ܠܗ ܪܝܫܐ. ܫܪܝ ܩܪܐ. ܐܟܐ ܒܐܡܪܐ ܫܩܠ ܠܝ ܝܘܣܦ ܟܬܒܐ ܒܐܝܕܗ. ܫܩܠ ܠܝ ܝܘܣܦ ܟܬܒܐ ܒܐܝܕܗ. ܠܐ ܝܠܗ ܡܢ ܟܬܒܐ ܕܣܘܪܝܢܝ، ܕܡܢܝܘܬܐ، ܕܬܫܥܝܬܐ، ܕEnglish، ܠܐ ܝܕܥܚ ܡܢܕܝ. ܫܩܠ ܠܝ ܝܘܣܦ ܟܬܒܐ ܒܐܝܕܗ. ܐܝܢܝ ܐܝܬܠܢܝ؟ ܐܝܢܝ ܐܝܬܠܢܝ؟ ܐܝܕܗ. ܐܝܕܗ. ܒܝܬ ܠܐ ܟܬܒܚ ܠܗ، ܠܐ ܐܡܪܚ ܐܢܝ ܒܐܝܕܗ. ܬܐܡܪܚ ܐܢܝ ܐܝܟ ܚܒܪܐ ܝܠܗ ܕܝܕܗ ܬܡ ܬܡܡܬܐ ܕܦܬܚܡܐ. ܘܕܘܣ ܐܝܢܝ ܝܠܗ؟ ܐܝܕܗ. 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 ܒܝܬ ܠܐ ܟܬܒܚ ܠܗ. ܡܠܬܐ، ܝܥܢܝ، ܐܬܘܬܐ ܝܠܗ ܠܐ ܟܬܒܚ ܠܗ. ܒܣ ܬܐܡܪܚ ܐܢܝ ܫܩܠ ܠܝ ܝܘܣܦ ܟܬܒܐ ܒܐܝܕܗ. ܬܐܡܪܚ ܫܩܠ ܠܝ ܝܘܣܦ ܟܬܒܐ ܐܝܕܗ. ܠܐ ܦܝܫܐ ܡܚܕܢܐ ܕܐܝܕܗ ܡܨܘܬܝ. ܒܣ ܡܬܚ ܠܗ ܬܡ ܬܡܡܬܐ ܕܦܬܚܡܐ. ܐܟܐ ܠܐ ܡܬܚ ܠܗ، ܬܐܡܪܚ ܐܢܝ، ܐܝܢܝ ܐܝܬܠܢܝ؟ ܐܝܕܗ. ܐܝܕܗ. ܡܠܬܐ ܬܪܝܨܬܐ ܡܐ ܡܢܕܝ ܝܠܗ؟ ܝܠܗ ܐܝܕܗ. ܐܝܕܗ. ܕܐܟܝ ܕܐܡܪܝ ܐܝܕܐ. ܒܣ ܐܟܐ ܒܬ ܥܒܕܚ ܠܗ ܐܝܕܐ ܕܠܐ ܚܠܛܝܬܝ ما بين ܕܝ ܘܕܝ ܐܚܪܬܐ. ܡܚܐ ܫܥܝܐ ܠܓܘܬܐ ܒܪܓܠܗ. ܡܚܐ ܫܥܝܐ ܡܛܠܢ ܓܘܬܐ ܒܡܐ؟ ܒܪܓܠܗ. ܐܝ ܝܠܗ ܪܓܠܗ، ܒܐܩܠܗ. ܡܚܐ ܫܥܝܐ ܠܓܘܬܐ ܒܪܓܠܗ. ܐܝܢܝ ܐܝܬܠܢܝ ܗܝ ܓܘܐ؟ ܒܪܓܠܗ. ܐܦ ܐܝ نفس ܕܝ ܐܚܪܬܐ، ܒܝܬ. ܠܐ ܐܡܪܚ، ܒܪܝ ܐܡܪܚ ܡܚܐ ܫܥܝܐ ܠܓܘܬܐ ܪܓܠܗ. ܒܪܓܠܗ ܬܡ ܬܡܡܬܐ ܕܦܬܚܡܐ. ܐܬܘܬܐ ܝܠܗ. ܠܐ ܟܬܒܚ ܠܗ. ܡܐ ܒܟܬܒܚ ܐܢܝ؟ ܟܬܒܚ ܐܢܝ ܪܓܠܗ، ܝܥܢܝ ܐܩܠܗ. ܪܓܠܗ، ܝܥܢܝ ܐܩܠܗ. ܐܝܢܝ ܐܝܬܠܢܝ؟ ܪܓܠܗ، ܝܥܢܝ ܐܩܠܗ. ܐܝ ܕܓܡܠ ܝܠܗ، ܗܐ؟ ܘܠܐ ܒܬ ܒܥܝܐ، ܠܐ ܟܬܝܒܐ ܠܝ. ܪܓܠܗ. ܡܠܬܐ ܬܪܝܨܬܐ ܡܐ ܡܢܕܝ ܝܠܗ؟ ܪܓܠܗ، ܪܓܠܗ. ܗܘܠܗ ܦܝܫܐ ܚܕ. ܝܨܦ ܬܠܡܝܕܐ ܨܡܕܐ. ܡܪܬܒ ܬܠܡܝܕܐ ܟܢܛܐ ܕܝܗ. ܝܠܘܦܐ ܡܚܘܕܐ ܐܝܟ ܕܡܪܬܒܝܬܘܢ ܠܗ ܟܢܛܝܟܘܢ، ܚܙܐ ܡܐ ܡܬܝܬܘܢ، ܡܐ ܣܘܪܓܕܐ ܐܝܬܠܘܟܘܢ. ܬܝܘܡ ܬܪܝ ܡܬܝܬܘܢ ܠܓܘ ܕܝܗ. ܝܨܦ ܬܠܡܝܕܐ، ܐܝܢܝ ܐܝܬܠܢܝ؟ ܨܡܕܐ. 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 ܡܠܬܐ ܬܪܝܨܬܐ ܡܐ ܒܬ ܐܬܝܐ؟ ܒܬ ܐܬܝܐ ܨܡܕܐ. ܘܕܘܙ ܨܡܕܐ ܝܠܗ، ܨܡܕܐ. ܙܩܦܐ. ܒܣ ܬܘܒܚ ܠܗ ܕܠܐ ܚܠܛܝܬܘܢ ܩܡ ܕܐܢܐ ܐܚܪܢܐ. ܨܡܕܐ. ܐܟܐ، ܐܢܐ ܐܝܬܠܢܝ ܡܠܬܐ ܕܚܒܫܐ ܗܐ، ܘܕܐܝܬ ܗܐ ܓܘ ܕܝܗ ܩܡ ܡܬܚ ܠܗ ܐܟܐ، ܐܝ ܐܢܐ ܗܐ ܕܡܐ ܡܢܕܝ ܝܠܗ؟ غائب ܝܠܗ، غائب ܝܠܗ، ضمير الغائب ܝܠܗ، ܐܢܝ ܚܕ مفرد غائب ܝܠܗ، ܘܐܢܐ ܡܠܬܐ ܬܪܝܨܬܐ ܘܕܘܙ ܐܨܠܝ ܐܢܐ ܝܠܗ. ܐܢܐ ܐܟܐ ܠܐ ܩܡ ܥܒܕܢ ܠܘܟܘܢ ܗܐ، ܦܪܫܢ ܠܘܟܘܢ ܗܐ، ܦܪܝܫܐ ܠܝ ܐܟܐ. ܦܪܝܫܐ ܠܝ ܐܟܐ، ܛܬ ܐܟܐ واضح ܡܒܝܢܐ. ܡܩܡ ܠܘ ܐܘܐ ܕܝܝ، ܐܪܒܘܒܝܐ ܕܝܝ، ܗܢ ܩܠܡܐ ܕܝܝ ܠܐ ܝܠܗ واضح. ܐܘܐ ܦܪܩ ܠܗ ܡܬܘܪܨ ܡܡܠܠܐ ܕܐܕܝܘܡ، ܡܪܝ ܝܘܡܢܬܐ، ܚܕ ܕܪܫܐ ܐܚܪܢܐ ܒܝܗܒܠ ܠܘܟܘܢ ܚܕ ܕܪܫܐ ܚܕܬܐ. ܚܙܢܝ ܡܐ ܒܫܩܠܚ ܐܢܝ.